ଜୁହାର, କଳିଙ୍ଗ ତିହାରକେ ସ୍ୱାଗତ। ଦେଖୁନ୍, ଆଜି ହଉଛେ ପଖାଲ ଦିବସ। ପଖାଲ ଦିବସ ଉପଲକ୍ଷେ ସବୁଆଡ଼େ ପଖାଲ ଖାଉଥିବା ବେଲକେ ଆମର୍ ଯେନ୍ ଅଛେ ଖପ୍ରାଖୋଲର ସଂସ୍କୃତି ସୁରକ୍ଷା ପରିଷଦ, ସେମାନେ ବି ପାଳନ କରିଛନ୍ ପଖାଲ ଦିବସ। ଆମର୍ ସାଙ୍ଗେ ଅଛନ୍ ଯେ ସଂସ୍କୃତି ସୁରକ୍ଷା ପରିଷଦର, ତାଙ୍କୁ ପଚରାମା। ଆଜ୍ଞା, ଆପଣ ଆଜି କରିଛନ୍ ପଖାଲ ଦିବସ, କାଣା କହେବେ ଆଜ୍ଞା? ଆଜି ହଉଛେ ମାର୍ଚ୍ଚ 20, ପଖାଲ ଦିବସ। ଆଉ ଏ ପଖାଲ ଦିବସ ଗୁଟେ ନିଆରା ଏ ଆମର୍, ନିଶ୍ଚିତ ଭାବେ ଓଡ଼ିଶାର୍ ଲାଗି କହେମା ଯଦି ବଏଲେ ଓଡ଼ିଶାର୍ ଲାଗି ଗୁଟେ ସ୍ୱତନ୍ତ୍ର ଏଇଟା ଖାଦ୍ୟ ଏ ଆମର୍, ସବୁ ଲୋକଙ୍କର ଖାଦ୍ୟ କହେଲେ ଚଲେ। ଆଉ ଆମେ ତାର୍ ଲାଗି ଆଜି ପଖାଲ ଦିବସ ପାଳନ କରୁଛୁଁ। ଆଉ ପଖାଲ ସାଙ୍ଗେ ଯାହା ଯାହା ଯାକ ଆବଶ୍ୟକ, ଆମକର ଶାଗ୍ ଭଜା ହେଲା କି ଆପଣଙ୍କର ମାଛ୍ ଭଜା ହେଲା, ତାର୍ ସହିତ ଆପଣମାନେ ଦେଖିପାରୁଥିବେ ଯେ ବିଭିନ୍ନ ପ୍ରକାରର ଆମେ ସବୁ ତୁନ୍ ତରକାରୀ କରାହେଇଛେ। ଆଉ ଇଟା ତାର୍ ମୁଖ୍ୟ ଉଦ୍ଦେଶ୍ୟ ହଉଛେ ଯେନ୍ ଆମର୍ ଯେନ୍ ସଂସ୍କୃତି ଅଛେ, ଆମର୍ ପରମ୍ପରା ଅଛେ, ସେଟା କେନ୍ତା କରି ବଞ୍ଚେଇ କରି ରଖମା। ଆଉ ଇ ଯେନ୍ ପଖାଲ ନିଶ୍ଚିତ ଭାବେ ସବକୁରୁ ଗୁଟେ ବହୁତ ବଢ଼ିଆ ପୁଷ୍ଟିକର ଖାଦ୍ୟ ଏ। ଇଥିର୍ ଲାଗି କିଛି ଜିନିଷ୍ ନାଇଁ ଲାଗେ, ଗରିବ୍ ଘରର୍ ଠାନୁ ଆରମ୍ଭ କରିକରି ଧନୀ ତକ୍ ସମସ୍ତଙ୍କୁ ପଖାଲ ଭଲ୍ ଲାଗ୍ସି। ତ ଆଜି ହେଥିର୍ ଲାଗି ଆମେ ପଖାଲ ଦିବସ ପାଳନ କରୁଛୁଁ। ଆମର୍ ସାଙ୍ଗେ ଆଉ ଜଣେ ଆଜ୍ଞା ଅଛନ୍, ପଚରାମା। ଆଜ୍ଞା, ଆଜି ପଖାଲ ଦିବସ ପାଳନ କରାଯାଉଛି, କାଣା କହେବେ ସାର୍? ନିହାତି ଭାବେ ବହୁତ ଖୁସି ଲାଗୁଛେ କି ଆମର ଏଠି ପଖାଲ ଦିବସ ଆମେ ପାଳନ କରୁଛୁ। ନିହାତି ଭାବରେ ଯେନ୍ ଆମର ପଖାଲ ଦିବସରେ ଯେନ୍ ପ୍ରକାର ଆଇଟମ୍ ମାନେ ହେଇଛେ, ସବୁଠୁ ପ୍ରକାର ଆମର ଏଇଠାର ମାନେ ନିଜସ୍ୱ ଆଇଟମ୍, ଯେନ୍ ଦେଖୁନ୍ ବହୁଲ ଶାଗ, ବହୁଲ ଶାଗ ଯେମିତି ଅଲଗା ଜାଗାରେ ନେଇ ମିଲେ, ଏଠି ଲୋକମାନେ ବହୁତ ଖାଉଛନ୍। ତ ନିହାତି ଭାବରେ ସବୁ ଯାକ ନ୍ୟୁଟ୍ରିସିୟସ୍ ଫୁଡ୍ ମାନେ ଅଛେ। ଆଉ ସେତିକି ଏଇଟା ନିହାତି ଭାବରେ ଆମର ଯେନ୍ତା କରି ଆଜି ଯେନ୍ ଲେବୁଲ୍ରେ ଅଛେ ବୋଲେ ଆଗକୁ କେନ୍ତା କରି ପ୍ରଚାର ପ୍ରସାର ହେଇପାରବା, ନିହାତି ଭାବରେ ଏଇଟା ଛୋଟ ଉଦ୍ୟମ। ଆଉ ଆଶା କରୁଛୁ ଏଇ ଉଦ୍ୟମଟା ନିହାତି ଭାବରେ ଆଗାମୀ ଦିନରେ ବହୁତ କାମ ଦେବା। ଧନ୍ୟବାଦ। ଦେଖୁନ୍, ପଖାଲ ଦିବସ ପାଳନ କରୁଥିବା ବେଲେ ଆମର୍ ସାଙ୍ଗେ ଆଉ ଜଣେ ଆଜ୍ଞା ଅଛନ୍, ପଚରାମା। ଆଜ୍ଞା, ଆଜି ପଖାଲ ଦିବସ ପାଳନ କରାହଉଛେ, କାଣା କାଣା ଆଇଟମ୍ ହେଇଛେ, କାଣା କହେବେ ଆଜ୍ଞା? ଆଜି ଆମର ସଂସ୍କୃତି ସୁରକ୍ଷା ପରିଷଦ ଖପ୍ରାଖୋଲ ତରଫରୁ ପଖାଲ ଦିବସ ପାଳନ କରୁଛୁଁ ଆମେ। ଆଉ ବହୁତ ଖୁସି ଲାଗୁଛି କି ଆମେ ବହୁତ ଦିନ ପରେ ମୁଇଁ ପୁରା ଏତେ ଗୁଡ଼ା ସାରା ଆଇଟମ୍, 15-20ଟା ଆଇଟମ୍, ଯେନ୍ତା ପୁରା ଦେଶୀ ଖାଦ୍ୟ ଆମର, ଏଇଟା ଆମେ ଛୁଆବେଳେ ଖାଉଥିଲୁ ପଖାଲ। ଏବେ ତ ପଖାଲ ଖାଇବାର୍ ଲାଗି ବହୁତ କମ୍ ସମୟ ମିଲୁଛେ, ଆମେ ପଖାଲ ଖାଇ ନାଇଁ ପାରବା। କିନ୍ତୁ ଆଜି ଗୋଟେ ପଖାଲ ଦିବସ ପାଳନ କରବାର ଗୋଟେ ସୁଯୋଗରେ ଆମେ ଏତେ ଗୁଡ଼ା ଆଇଟମ୍ ଦେଖିପାରବେ। ଆମେ ପୁରା ବାଇଗଣ ଭର୍ତ୍ତାଠୁ ନେଇକରି ଆମର କଦଳୀ ଭଜାଠୁ ନେଇକରି, ତାପରେ ଆମର ବହଲ କୋଡ଼ୋ, ତାପରେ ଶାଗ୍, ତାପରେ ଚୁଡ଼ା ଭଜା, ଲେମ୍ବୁ, ଏମିତି ଅନେକ ସାରା ଆଇଟମ୍ ହେଇଛେ। ବହୁତ ଖୁସି ଲାଗୁଛି କି ଏତେ ପୁଷ୍ଟିକର ଖାଦ୍ୟ ଆମେ ଆଜି ଏଇ ପଖାଲ ଦିବସରେ ଖାଇପାରୁଛୁ। ତେଣୁକରି ଏଇ ଆମର ପଖାଲ ଦିବସଟା ଏଇଠି ସବୁଦିନ ଏମିତି ବଞ୍ଚି ରହୁ ଆଉ ଏଇଟା ପୁରା ବିଶ୍ୱବ୍ୟାପୀ ହଉ। ଧନ୍ୟବାଦ। ଦେଖୁନ୍, ପଖାଲ ଖାଇକରି ପେଟ୍ ବି ଥଣ୍ଡା, ମନ୍ ବି ଥଣ୍ଡା। ଆମର୍ ସାଙ୍ଗେ ଆଉ ଜଣେ ଆଜ୍ଞା ଅଛନ୍, ପଚରାମା। ଆଜ୍ଞା, ଆଜି ପଖାଲ ଦିବସ, କାଣା କହେବେ ଆଜ୍ଞା? ଯୋଉଟା ଆମର ପଖାଳ ଦିବସ ଆମର ଓଡ଼ିଆ ଅସ୍ମିତାର ଯୋଉଟା ଏକ ଚିହ୍ନ ବର୍ଣ୍ଣ ରହୁଛି ଆମର, ତାକୁ ସାରା ଓଡ଼ିଶା ଲୋକଙ୍କୁ ସମସ୍ତଙ୍କୁ ଶୁଭେଚ୍ଛା ଜଣାଉଛି। ଆଉ ଏ ପଖାଳ ଦିବସରେ ଆମର ମୁଖ୍ୟ ଇଏ ରହୁଛି କି ଓଡ଼ିଆର ଅସ୍ମିତା ଆଉ ଆମର ଯୋଉ ସବୁ ଲୋକାଲି ମିଳୁଥିବା ଯେତେ ସବୁ ଶାଗ ତୁଣ ସବୁ ଅଛି, ତାକୁ ସବୁ ପ୍ରଚାର ପ୍ରସାର ନିମନ୍ତେ ଏଇଟା ଆମେ ପାଳନ କରିବା। ଆଉ ଆପଣ ସମସ୍ତଙ୍କୁ ଶୁଭେଚ୍ଛା ଶୁଭକାମନା ଜଣାଯାଉଛି କି ଏ ପଖାଳ ଦିବସ ଦ୍ୱାରା ଆମର, ମାନେ ଆମର ଏକରେ ତ ଦେହ ପାଇଁ ଏଇଟା ଭଲ, ମଳିମୁଣ୍ଡିଆ ଠାରୁ ଆରମ୍ଭ କରିକି ଧନୀ ଲୋକ ପର୍ଯ୍ୟନ୍ତ ସମସ୍ତେ ଏହାକୁ ଏବେ ଖାଉଛନ୍ତି। ଆଉ ସମସ୍ତଙ୍କୁ ଶୁଭେଚ୍ଛା ଶୁଭକାମନା। ଧନ୍ୟବାଦ। ଦେଖୁନ୍, ପଖାଲ ଦିବସ ପାଳନର ଆଉ ଜଣେ ଯେ ଅଛନ୍, ତିଆରି କରିଛନ୍, ଆମର ସଂସ୍କୃତି ସେବା ପରିଷଦର ଆଉ ଜଣେ ସଦସ୍ୟ, ତାଙ୍କୁ ପଚରାମା। ଆଜ୍ଞା, ଆପଣ ଆଜି ପଖାଲ ଦିବସ କାଣା କହେବେ ଆଜ୍ଞା? ନିଶ୍ଚିତ ଭାବେ ଏଇଟା ଗୋଟେ ଖୁସିର କଥା ହେ। ଆଜି ପଖାଲ ଦିବସ, ମାର୍ଚ୍ଚ 20 ତାରିଖ। ଆଉ ଖରା ମାସ ହେଲେ ଆମର ଓଡ଼ିଆ ଜାତିର ସଂସ୍କୃତି ପରମ୍ପରା ସବୁ ଆଗରେ ଖରା ମାସ ହେଲେ ପଖାଲ ଖାଇସନ୍। ଆର୍ ଖରା ମାସରେ ପଖାଲ ଖାଇବାର ଦ୍ୱାରା ପେଟ୍ ଥଣ୍ଡା ରହିସି ଏବଂ ଦେହକୁ ଶକ୍ତି ଯୋଗାସି, ବଲ ଯୋଗାସି ଆର୍ ହିତ କରେସି। ଇଥିର୍ ଲାଗି ଆଜି ଆମର ଖପ୍ରାଖୋଲ ସଂସ୍କୃତି ସୁରକ୍ଷା ପରିଷଦ ତରଫରୁ ଆମେ ପଖାଲ ଦିବସର ଆୟୋଜନ କରିଛୁଁ। ବିଭିନ୍ନ ପ୍ରକାର ପନିପରିବା, ଶାଗ ଭଜା, ମାଛ ଭଜା, ଚିଙ୍ଗୁଡ଼ି ଭଜା ସବୁ ବ୍ୟବସ୍ଥା କରାଯାଇଛେ ଏବଂ ପଖାଲ ଦିବସ ଗୁଟେ ଓଡ଼ିଶାର ତାର୍ ମାନେ ଗର୍ବ, ଗୌରବ ଏବଂ ସମସ୍ତେ ପଖାଲ ଖାଇବା ପାଇଁ ମୁଁ ସମସ୍ତଙ୍କୁ ଅନୁରୋଧ କରୁଛି। ଆଉ ଏଇ ପଖାଲ ଦିବସଟା ବିଶ୍ୱରେ ତାର୍ ମାନେ ବିଖ୍ୟାତ ହଉ। ଧନ୍ୟବାଦ। ଦେଖୁନ୍, ପଖାଲ ଘରେ ଘରେ ପରିଚିତ। ସବେ ପଖାଲ ଖାଇକରି ଯେନ୍ତା ତାର୍ ମାନେ ମନ୍ ବି ଶାନ୍ତି, ପେଟ୍ ବି ଶାନ୍ତି। ଆମର୍ ସାଙ୍ଗେ ଆଉ ଜଣେ ଆଜ୍ଞା ଅଛନ୍। ଆଜ୍ଞା, ଆଜି ପଖାଲ ଦିବସ, କାଣା କହେବେ ଆଜ୍ଞା? ଆଜି ପଖାଳ ଆମେ ବସିକି ଖାଉଛେ। ପଖାଳ ସାଙ୍ଗରେ ଭଜା, ଖଟା, ଶାଗ ଏସବୁ ଖାଉଛେ। ବହୁତ ବଢ଼ିଆ ଲାଗୁଛି ଯେ ଆମେ ସବୁବେଳେ ସାନବେଳୁ ଖାଇକି ଯେମିତି ଆସୁଥିଲେ, ଆଜି ଆମେ ସମସ୍ତେ ବସିକି ପଖାଳ ଦିବସରେ ପଖାଳ ଖାଉଛେ। ଧନ୍ୟବାଦ। ଦେଖୁନ୍, ସମସ୍ତେ ବସିକରି ଗୁଟେ ଠାନେ ପଖାଲ ଖାଇବାର ମଜା ଗୁଟେ ଅଲଗା ପ୍ରକାର ଅଛେ। ଆମର୍ ସାଙ୍ଗେ ଆଉ ଜଣେ ଆଜ୍ଞା ଅଛନ୍, ପଚରାମା। ଆଜ୍ଞା, ପଖାଲ ଖାଉଛନ୍, କାଣା କହେବେ ଆଜ୍ଞା? ଦେଖୁନ୍, ଆଜି ପଖାଲ ଖାଇବାର ବହୁତ ଇଚ୍ଛା ଥିଲା, ପଖାଲ ଦିବସ ବି ଆଜି ପଖାଲ ଖାଉଛୁଁ। ଆର୍ ଇ ସାଂସ୍କୃତିକ ସୁରକ୍ଷା ପରିଷଦ ଆଜି ଇଟା ହରିଶଙ୍କରରେ ଆୟୋଜନ କରିଥିଲେ, ବହୁତ ବହୁତ ଧନ୍ୟବାଦ ତାଙ୍କୁ। ଆମର୍ ଖାନା, ଆମର୍ ଗାନା ସବୁଆଡ଼େ ପ୍ରସିଦ୍ଧି ଲାଭ କରିଥିବା ବେଳେ ସଂସ୍କୃତି ସୁରକ୍ଷା ପରିଷଦ କରିଛନ୍ ପଖାଲ ଦିବସ ଆୟୋଜନ, ସେଥିର୍ଲାଗି ସମସ୍ତେ ତାଙ୍କୁ ଧନ୍ୟବାଦ ଦେଇଛନ୍। ପାଟଣାଗଡ଼ ହରିଶଙ୍କର ପୀଠରୁ ସୁଧାକର ଦାସ, କଳିଙ୍ଗ ତିହାର।